ၸိူဝ်းတီႈဢၼ်ဝႃႈ ယင်းတိုၵ်ႉႁဵတ်းၾဵတ်ႉပုၵ်ႉယူႇ ပေႃးၼႆၸိုင်ၼႆႉ ၸိူဝ်းတီႈဢၼ်ဝႃႈ တိတ်းလိၶသိတ်ႉၼႆႉၶႃႈၼေႃႈ၊ ၸိူဝ်းတီႈဢၼ်ဝႃႈ တိတ်းၺႃး ၶွပ်ႉပီႇရၢႆႉၶႃႈၼေႃႈ၊ ၶွပ်ႉပီႇရၢႆႉၶႃႈၼႃႇ။ ဢၼ်ၼႆႉၶႃႈၼႃႇ ပေႃးဝႃႈႁဝ်းၶႃႈလူင်းၵႂႃႇၾဵတ်ႉပုၵ်ႉ ႁဝ်းၶႃႈလူင်းဝီႇတီႇဢူဝ်ႇၵႂႃႇ ပေႃးၼႆၸိုင်ၼႆႉ မၼ်းၽိတ်းပၵ်းပိူင်ဝႆႉ ပေႃးၼႆၸိုင်ၼႆႉ ႁဝ်းၶႃႈ လူဝ်ႇလႆႈၵႄႈၼႆၶႃႈၼႃႇ။ ပေႃးႁဝ်းၶႃႈဢမ်ႇၵႄႈၼႆ မၼ်းတေႁဵတ်းႁႂ်ႈၵူၼ်းတူၺ်းႁဝ်းၶႃႈလူင်း ၸိူင်ႉၼႆၶႃႈၼေႃႈ။ ပေႃးႁဝ်းၶႃႈၵႄႈၼႆၵေႃႈ ၵူၼ်းတူၺ်းႁဝ်းၶႃႈၵေႃႈ တေၼမ်ၶိုၼ်ႈ ၸိူင်ႉၼႆၶႃႈၼႃႇ။ ဢူဝ်ႇၶေႇ ႁဝ်းၶိုၼ်းမႃးတူၺ်းၸွမ်းၵၼ်ၼႂ်းဝီႇတီႇဢူဝ်ႇၼႆႉၼႆၶႃႈၼေႃႈ။ ၸိူဝ်းတီႈဢၼ်ဝႃႈ ႁူႉယဝ်ႉၼႆၵေႃႈ ၽၢၵ်ႇလၢႆႉ ၽၢၵ်ႇသျႄးပၼ်သေ ႁႂ်ႈဢူၺ်းၵေႃႉ ပေႃးလႆႈႁူႉလႆႈႁၼ်ၼႆၶႃႈၼေႃႈ။ ၸိူဝ်းတီႈဢၼ်ဝႃႈ ပႆႇႁူႉပႆႇမေႃၼႆၵေႃႈ မႃးတူၺ်းၸွမ်းၵၼ်ၼႆၶႃႈၼေႃႈ။ ၸိူဝ်းတီႈဢၼ်ဝႃႈ ဢမ်ႇပေႃးတၼ်းၼႆၵေႃႈ ၶိုၼ်းသဵပ်ႉဝီႇတီႇဢူဝ်ႇဢၼ်ၼႆႉၼႆၶႃႈၼေႃႈ၊ သဵပ်ႉဝီႇတီႇဢူဝ်ႇၼႆႉဝႆႉ ပေႃးဝႃႈတၼ်းၼႆၵေႃႈ ၶိုၼ်းမႃးတူၺ်းလႆႈၵူႈၶၢဝ်းယၢမ်းၼႆၶႃႈ။ ဢူဝ်ႇၶေႇ ႁဝ်းၵေႃႈတူၺ်းၸွမ်းၵၼ်ၶႃႈ။ ဢူဝ်ႇၶေႇ မႂ်ႇသုင်ၶႃႈ ၵူႈၵေႃႉၼေႃႈ။ ႁဝ်းၶိုၼ်းမႃးတူၺ်းၼေႃႈ၊ ပေႃးဝႃႈႁဝ်းၶႃႈၽိတ်းပၵ်းပိူင် မိူၼ်ၸိူင်ႉတီႈလႂ် ၾဵတ်ႉပုၵ်ႉၶႃႈၼႃႇ၊ မၼ်းတေဢွၵ်ႇမႃးၸိူင်ႉၼႆၶႃႈၼႃႇ၊ ဢၼ်ႁၢင်ႈၸိူင်ႉၼႆၶႃႈၼႃႇ၊ ႁၢင်ႈၸိူင်ႉၼႆၶႃႈၼႃႇ၊ ၸွင်ႇႁၼ်ၶႃႈ၊ မၼ်းတေပဵၼ်ႁၢင်ႈၵေႃႇသီႇမၢတ်ႉၸိူင်ႉၼႆၶႃႈၼႃႇ။ ပေႃးဢွၵ်ႇမႃးႁၢင်ႈၸိူင်ႉၼႆၼႆၵေႃႈ ပွင်ႇဝႃႈႁဝ်းၶႃႈၽိတ်းပၵ်းပိူင်ဝႆႉသေဢၼ်ၼႆၶႃႈၼႃႇ။ ဢူဝ်ႇၶေႇ ၼႆႉၵေႃႈၶႃႈတေၺႃးၶွပ်ႉပီႇရၢႆႉၶႃႈၼႃႇ၊ ဢၼ်ၼႆႉၵေႃႈတေပဵၼ်ၶွပ်ႉပီႇရၢႆႉၶႃႈၼႃႇ။ ဢူဝ်ႇၶေႇ ႁဝ်းၶိုၼ်းမႃးတဵၵ်းၶႃႈၼႃႇ။ ယဝ်ႉၵေႃႈ ပေႃးဝႃႈႁဝ်းတဵၵ်းၶဝ်ႈမႃးတီႈၼႃႈဢၼ်ၼႆႉယဝ်ႉၼႆၵေႃႈ မႃးတဵၵ်းတၢင်းတႂ်ႈၼႆႉၶႃႈၼႃႇ၊ မႃးတဵၵ်းတၢင်းတႂ်ႈၼႆႉၶႃႈၼႃႇ။ မၼ်းတေလႄႇမႃး ဢင်းၵိတ်ႉ ဝႃႈသင်ၸိူဝ်းၼႆႉၶႃႈၼႃႇ။ ၼႆႉၵေႃႈ ၶႃႈတိတ်းလိၶသိတ်ႉၼႆၶႃႈၼေႃႈ။ ပေႃးဝႃႈထႆးၶဝ်ဝႃႈ တိတ်းလိၶသိတ်ႉၼႆ ပေႃးဝႃႈပဵၼ်ဢင်းၵိတ်ႉၵေႃႈ ၶွပ်ႉပီႇရၢႆႉၶႃႈၼေႃႈ။ မၼ်းၸင်ႇဝႃႈ ႁဝ်းတိတ်းၽဵင်းၵႂၢမ်းပိူၼ်ႈ ၶႃႈတေဢဝ်ၽဵင်းၵႂၢမ်းသႂ်ႇၶႃႈၼႃႇ။ ၶႃႈတေတဵၵ်းၶဝ်ႈၵႂႃႇတၢင်းလင်ၶႃႈ။ တဵၵ်းၶဝ်ႈၵႂႃႇတၢင်းလင် ႁဝ်းတေၵႂႃႇၽႅတ်ႉပႅတ်ႈၶႃႈၼေႃႈ။ ၶႃႈတေမႃးသွၼ်လဵပ်ႈ ပၼ်ဝႃႈ လွၵ်းလၢႆးၽႅတ်ႉမၼ်းၼႆၶႃႈၼႃႇ။ ယဝ်ႉၵေႃႈ ႁဝ်းၶိုၼ်းမႃးၶဝ်ႈၵႂႃႇတၢင်းဢၼ်သီသွမ်ႇၼႆၶႃႈၼႃႇ၊ သီႇသတ်းၼႆၶႃႈၼႃႇ။ တဵၵ်းၶဝ်ႈၵႂႃႇ ႁဝ်းၵႂႃႇၽႅတ်ႉပႅတ်ႈၶႃႈၼႃႇ။ ဢူဝ်ႇၶေႇ ပေႃးဝႃႈမၼ်းဢွၵ်ႇမႃးယဝ်ႉၼႆၵေႃႈ ႁဝ်းၵေႃႈ မၢင်ပွၵ်ႈၼႆႉ ဝီႇတီႇဢူဝ်ႇမၢင်ဢၼ်ၼႆႉ ႁဝ်းတေၵႄႈၵေႃႈလႆႈၼႆၶႃႈၼႃႇ။ တေဝႃႈၶႃႈဢမ်ႇၵႄႈ ၶႃႈတေၽႅတ်ႉပႅတ်ႈၶႃႈၼႃႇ။ ဝီႇတီႇဢူဝ်ႇၵေႃႇၽႄႇသႄႇယၼ်ၼႆၶႃႈၼႃႇ၊ မႃးတဵၵ်းတၢင်းတႂ်ႈၼႆႉၶႃႈၼႃႇ၊ တဵၵ်းၵၼ်တၢင်းတႂ်ႈၼႆႉၶႃႈ။ ပေႃးတဵၵ်းယဝ်ႉ ၶိုၼ်းမႃးတဵၵ်းသီသွမ်ႇၼႆႉၶႃႈၼႃႇ။ ဢူဝ်ႇၶေႇ တဵၵ်းသီသွမ်ႇ ယဝ်ႉၵေႃႈ ၶိုၼ်းမႃးတဵၵ်းသီသွမ်ႇထႅင်ႈၵမ်းၶႃႈၼႃႇ။ ဢူဝ်ႇၶေႇ ပေႃးၸိူင်ႉၼႆၵေႃႈ မၼ်းတေၽႅတ်ႉဝီႇတီႇဢူဝ်ႇႁဝ်းပႅတ်ႈယဝ်ႉၼႆၶႃႈၼႃႇ။ ဢူဝ်ႇၶေႇ ၼႆယဝ်ႉၼႆၶႃႈၼေႃႈ။ ၼႆယဝ်ႉၶႃႈ။ ၸိူင်ႉၼႆၶႃႈၼႃႇ။ ပေႃးၸိူင်ႉၼႆၵေႃႈ ဝီႇတီႇဢူဝ်ႇႁဝ်းၵေႃႈ မၼ်းတေဢမ်ႇတိတ်းလိၶသိတ်ႉ မၼ်းတေဢမ်ႇၽိတ်းပၵ်းပိူင် မၼ်းတေၽႅတ်ႉပႅတ်ႈ တေႁၢႆၵႂႃႇၸိူင်ႉၼႆၶႃႈၼႃႇ။ ဢူဝ်ႇၶေႇ သင်ၸိူဝ်ႉဝႃႈ ဝီႇတီႇဢူဝ်ႇၼႆႉ မီးၽွၼ်းလီတႃႇဢူၺ်းၵေႃႉပီႈၼွင်ႉၶဝ်ၼႆၵေႃႈ တဵၵ်းလၢႆႉ တဵၵ်းသျႄးဝႆႉပၼ်သေၵမ်းၼႆၶႃႈၼေႃႈ။ တိတ်းတၢမ်းဝႆႉၶႃႈၼႃႇ။ ပေႃးဝႃႈမီးဝီႇတီႇဢူဝ်ႇ တီႈဢၼ်လီသူၼ်ၸႂ်လႄႈ ဢၼ်တေပၼ်ပၢႆးႁူႉ ဢူၺ်းၵေႃႉပီႈၼွင်ႉၶဝ် ပေႃးၼႆၸိုင်ၼႆ တေၶိုၼ်းမႃးလူင်းပၼ်ထႅင်ႈ ဢၼ်မႂ်ႇမႂ်ႇၼၼ်ႉၶႃႈၼေႃႈ။ ဢူဝ်ႇၶေႇ ၽၢၵ်ႇတိတ်းတၢမ်းဝႆႉပၼ်ၽွင်ႈၶႃႈၼေႃႈ။ ၸိူဝ်းတီႈဢၼ်ဝႃႈ ပႆႇပွင်ႇၸႂ်လီၼႆၵေႃႈ ၶိုၼ်းသဵပ်ႉဝႆႉလႆႈၶႃႈၼေႃႈ။ သဵပ်ႉဝႆႉ ပေႃးဝႃႈတၼ်းၼႆၵေႃႈ ၶိုၼ်းမႃးတူၺ်းလႆႈၶႃႈၼႃႇ။ ဢူဝ်ႇၶေႇ သဵပ်ႉဝီႇတီႇဢူဝ်ႇဢၼ်ၼႆႉဝႆႉၶႃႈၼႃႇ။ ပေႃးဝႃႈတၼ်းၼႆၵေႃႈ ၶိုၼ်းမႃးတူၺ်းလႆႈၶႃႈၼႃႇ။ ဢူဝ်ႇၶေႇ ၽၢၵ်ႇတိတ်းတၢမ်းဝႆႉပၼ်ၶွင်ႇဢၼ်ၼႆႉၽွင်ႈၶႃႈၼေႃႈ။ ၼႆႉၶႃႈၼႃႇ။ လွၵ်းလၢႆးတိတ်းတၢမ်းမၼ်းတႄႉၵေႃႈၼႆႉ မၢင်ၵေႃႉတေပႆႇမေႃၶႃႈၼေႃႈ။ မၢင်ၵေႃႉတေပႆႇမေႃၼႆႉ ႁဝ်းတဵၵ်းၶဝ်ႈမႃးတီႈၼႆႈၶႃႈၼႃႇ။ ၶႃႈတေမႃးလႄႇပၼ်ၶႃႈၼေႃႈ။ မၼ်းတေပဵၼ်ပိူင်ၽၢင်ၸိူင်ႉၼႆၶႃႈၼႃႇ။ ပေႃးဝႃႈမၼ်းဢွၵ်ႇမႃးတီႈၼႃႈပရူဝ်ႇၾၢႆႇၶႃႈၸိူင်ႉၼႆၶႃႈၼႃႇ။ မႃးတဵၵ်းဢၼ်ၼႆႉၼႆၵေႃႈ သွင်ႇၵျီႇမေႇၼႆၵေႃႈ မၼ်းတေတိတ်းတၢမ်းၶႃႈၵႂႃႇၵမ်းလဵဝ်ၼႆၶႃႈၼႃႇ။ ဢူဝ်ႇၶေႇ ဢဝ်ၸႂ်တီႈမီးၽွၼ်းၼႆၶႃႈၼႃႇ။ သင်ၸိူဝ်ႉဝႃႈ ဢမ်ႇႁူႉ ဢမ်ႇမေႃ ဢမ်ႇပွင်ႇၸႂ်တီႈၼႆၵေႃႈ ၶွမ်ႇမႅၼ်ႉ တွင်ႈထၢမ်မႃးလႆႈၼႆၶႃႈၼေႃႈ။ တေတွပ်ႇပၼ်ၶႃႈ။ မႂ်ႇသုင်ၶႃႈၼႃႇ။